सबु लंकापुरवासी शुण काली प्रभाते त्रिपुरा विजयी दशाननंकर आदेश अच्छी काली समस्ते युद्ध को जीव शुण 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 सर्वनगरवासी वचन मोर हे शुण सर्वनगरवासी मुई ओ आ ई आधारित हो शुण सर्वनगर सुकुमारी मोचा मेली सदा मते दिए गाड़ी सदा मते सुकुमारी मोचा मेली सदा मते दिए गाड़ी सदा मते दिए दुनिया टे रंगोली दुनिया टे रंगोली किए कहार हो शुण सर्वनगरवासी माकड़ मानकर तलटा काटिबी ए चामेली माने कौन कहिलो लांछ नाइलो चामेली जम्मा पाटिरे जुधर ना धरनी ए कौन पई जम्मा धरनी लो मरी जीवु जम्मा धरनी मरी जीवी आहा हा की सक दिया डेट मोर हेजिलो चल कहबो मु देखे चामेली तू जम्मा युद्ध को जानी तुमर गोटिए बोली माइकिना डेलो मरी जीवु लो मरी जीवु तुम कथा ठीक नहीं हूँ अरे एटा कोड़े ने गिलो चोचो कौन पे मु युद्ध को जीवी माने युद्ध को जीवी
ମାଙ୍କଡର ତଳଟା କାଟିବି ମାନେ କାଟିବି। କୋଉଠି ଲୁଚେଇ ରଖିଛ ଘୋଡେଇ ମୋ ପନିକି ମତେ ଦେଇ ଦିଅ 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 ମୋ ପନିକି ଦିଅ। ଭଲରେ ଭଲରେ କହୁଛି ମୋ ପନିକି ଦିଅ ମାଙ୍କଡ ମାନଙ୍କ କାଟିବି। ବାଡ଼ିଆ ତୁ କେଡେ ଡରୁକୁ ରେ ବୁଢା ଗଞ୍ଜଡ ମଦୁଆ ଛାଡ ଏଡେ ଡରୁକୁରା ରେ। ବୁଢା ଗଞ୍ଜଡ ମଦୁଆ ଛାଡ ଏଡେ ଡରୁକୁରା ରେ। ମଲେ ମରିବି ଯୁଦ୍ଧକୁ ଯିବି ଦେହ ମନିଆରେ। ଛାତି ନିୟରି ଛୁଆରେ ଯୁଦ୍ଧରେ ଗଲେ ସମସ୍ତେ ଗଲେ ରହିବା କିଆରେ। ବାଡ଼ିକା ଚାଲେ କହୁଛି ଯୁଦ୍ଧକୁ ଯିବା। ଜମା ତତେ ଛାଡ଼ିବିନି ତୁ ମୋର ଗୋଟିଏ ବୋଲି ମାଇକିନା। ଏ ଚାମେଲି ଆଲୋ ଚାମେଲି ମୋର ନହୁଲି ଲାଗେ ଛାନିଆ। ଚାମେଲି ଆଲୋ ଚାମେଲି ମୋର ନହୁଲି ଲାଗେ ଛାନିଆ। ଯୁଦ୍ଧେ ଯାଆନ୍ତେ ସର୍ବେ ମରନ୍ତେ ତୋଚି ଡାକିଆ। ତୁ ତ ଅଛୁ ମୁଁ ତ ଅଛି ଡୁବୁ ଦୁନିଆ। ଚାମେଲି ଆଲୋ ତୁ ତ ଅଛୁ ମୁଁ ତ ଅଛି ଡୁବୁ ଦୁନିଆ। ଚାମେଲି ଆଲୋ ତୁ ତ ରାଣୀ ମୁଁ ତ ରାଜା କରିବା ଛୁଆ। ଘୋଷାଡ଼ିକି ନେବି ଚାଲ ଚାଲେ ତୁ ଜମା ଯିବୁନି। ବାଡ଼ି ପାଉନ ତ କିଛି ଧାଡ ଭାଡ ନହେଲେ ଦିଅନ୍ତି ଭଲ ଲାଗେ। ତମକୁ ବୋଧେ ପାଉନି କିଛି। ଚାଲ ଭଲରେ ଭଲ ଲାଗୁଛି। ଚାଲ ମୁଁ ଯିବିନି ମାଙ୍କଡ ମାରିଦବ ଲୋ ମତେ ମାଙ୍କଡ ମାରିଦବ। ଜମା ଯିବିନି। এইটা কোন এটা কোন ପାଇଁ ଦେଖଉଛୁ? ଆରେ ମୁଁ ବା ଯୁଦ୍ଧ କରିବି ମାଙ୍କଡର ତଳଟା କାଟିବି। ବାଳ ନା କେଇଥର କହିବି? କିଏ କହିଲା ବାଳ ନା? ଅନାନି ଟୋପି ଭାଇ କୁର ମାରିଦେବି ମାରିଦେବି। ଭଲରେ ଭଲ କହୁଛୁ। ଆଇଲୋ ମୁଁ ଯିବିନି। তো মজ্জি গরুକୁ হাଣିদেবি। ଏ ଚାମେଲି ଛଳା ମାଇକିନିଆ କହିଲା ମୁଁ ଆଗ କଲେ ତମେ ପଛେ କରିବ। ଛଳା ମନାରେ ମିଛ କହୁଛୁ ନାଇଁ। କଣ କରିବି ଚାମେଲି ମରିଯିବୁ ଲୋ ଜମା ଯାଆନି। ଆଲୋ ତୁ ଆଗ କରିବୁ ମୁଁ ପଛେ କରିବି।